ນອບນ້ອມຕໍ່ພະລັດຕະນະໄຕ, ກາບຄາລະວະພະເຖລານຸເຖລະທຸກທ່ານທຸກຮູບ. ຂໍຄວາມຈະເລີນໃນທຳແກ່ເພື່ອນສະຫະທຳມິກທັງຫຼາຍ, ຈະເລີນພອນຍາດໂຍມສາທຸຊົນທັງຫຼາຍທຸກທ່ານທຸກຄົນ ທີ່ຕິດຕາມຮັບຟັງລາຍການທຳມະສຶກສາບູລະນາການທາງອາກາດ ທີ່ມື້ນີ້ທີ່ວາລະສານຂ່າວດີສື່ສັງຄົມ ໄລຟ໌ສົດ ລໍທາງສະຖານີກຳລັງປັບປຸງເຄື່ອງມິກເຊີ ໃຊ້ໄລຍະເວລາ 2 ວັນມາແລ້ວ. ຜູ້ອຳນວຍການສະຖານີບອກວ່າມື້ນີ້ວ່າຈະຈັດການໃຫ້ຮຽບຮ້ອຍ ແຕ່ກໍຍັງບໍ່ທັນຮຽບຮ້ອຍ. ມາແຈ້ງຂ່າວທາງເຟສວາລະສານຂ່າວດີສື່ສັງຄົມ. ໃນເບື້ອງຕົ້ນກໍຂໍອະນຸໂມທະນາຂອບຄຸນຍາດໂຍມແຟນລາຍການທຸກທ່ານທຸກຄົນ ທີ່ຕິດຕາມຮັບຟັງລາຍການທາງສະຖານີວິທະຍຸ FM 102.75 ເມກາເຮີດ ວັດພິໂສພາລາມ ຕຳບົນແກ້ງເໜືອ ອຳເພີເຂມະລາດ ຈັງຫວັດອຸບົນລາຊະທານີ. ພ້ອມນີ້ຍັງໄດ້ການອຸປະຖຳຄ້ຳຊູໃນດ້ານການບວດເນນພາກລະດູຮ້ອນ. ມື້ນີ້ກໍເປັນວັນທີ່ເໝືອນວ່າຈົບໂຄງການ, ມີການມອບທຶນການສຶກສາ, ມີການມອບປະກາສະນີຍະບັດ ກຽດຕິບັດໃຫ້ແກ່ລູກຫຼານ, ມອບຂະໜົມ ເຄື່ອງອຸປະໂພກບໍລິໂພກໃຫ້ລູກຫຼານບາງສ່ວນກໍລາສິກຂາໄປ. ແລ້ວກະມື້ອື່ນຍັງອີກສ່ວນໜຶ່ງຈະລາສິກຂາ ກະພໍ່ແມ່ຜູ້ປົກຄອງກໍຈະມາຮັບ. ແລ້ວກະເປັນການຈົບໂຄງການຈາກວັນທີ 2 ເຖິງວັນທີ 23 ສາມະເນນພາກລະດູຮ້ອນບວດສະເຫຼີມພະກຽດທີ່ວັດບ້ານນາຂະໜານ ຕຳບົນແກ້ງເໜືອ ອຳເພີເຂມະລາດ. ນະຕອນນີ້ກະຖືວ່າເປັນການສະຫຼຸບໂຄງການ ແລ້ວກະຍາດໂຍມຍັງອຸປະຖຳທາງສະຖານີ ເປັນຕົ້ນວ່າກອງທຶນໜູນກອງທຳ, ບາດອອມບຸນ, ຄ່າກະແສໄຟຟ້າ, ອຸປະຖຳງານການປະພຶດປະຕິບັດ, ງານກໍ່ສ້າງສາທາລະນຸປະການ ແລະ ງານທົ່ວໄປ. ໃນເບື້ອງຕົ້ນກໍບອກຂ່າວງານບຸນທີ່ມີງານປະຕິບັດທຳ ປະພຶດປະຕິບັດພັດທະນາຈິດໃຈ ນະຕອນນີ້ທີ່ສຳນັກປະຕິບັດທຳວັດສະໜົມໝາກຫຍ້າ ຕຳບົນແກ້ງເໜືອ ອຳເພີເຂມະລາດ ມີຜູ້ປະຕິບັດຢູ່ 488 ຮູບຄົນ. ແລ້ວກະແຫ່ງທີສອງຢູ່ທີ່ວັດນາລິກາວາດ ບ້ານໂນນສູງ ຕຳບົນໜອງນົກທາ ມີຜູ້ປະຕິບັດທຳຢູ່ 91 ຮູບຄົນ ກະເປັນຈຳນວນທີ່ມາລາຍງານແຈ້ງຂ່າວ ເພື່ອຜູ້ຢູ່ໃກ້ຢູ່ໄກ ປາດຖະໜາຢາກໄປອຸ້ມຊູອຸປະຖຳໝ່ອງໃດກະເຊີນຊວນໄດ້. ແລ້ວກະໃນສ່ວນໜຶ່ງກະຄື ການອຸປະຖຳຜູ້ປະພຶດປະຕິບັດທຳ ຈະນຳໄປສູ່ຜົນແຫ່ງການໄດ້ສົມບັດ ທັງມະນຸດສົມບັດ, ເທວະສົມບັດ ແລະກະນິບພານສົມບັດ ໂດຍວ່າເຮົາໄດ້ໄປໃຫ້ການອຸປະຖຳຄ້ຳຊູຜູ້ປະພຶດດີປະຕິບັດຊອບ ເຖິງຈະຍັງບໍ່ທັນເປັນພະອະລະຫັນ ຫຼືວ່າເປັນແລ້ວ ແຕ່ແນວທາງໃນການປະຕິບັດປຽບເໝືອນເປັນພະອະລະຫັນ. ອັນນີ້ຈຶ່ງເປັນສ່ວນໜຶ່ງທີ່ເຮົາເຫັນຄວາມສຳຄັນຂອງການຊຳລະຈິດໃຈ ເພື່ອໃຫ້ເບົາບາງຈາກກິເລດຕັນຫາທັງຫຼາຍທັງປວງ. ເຫດນັ້ນການອຸປະຖຳປະຖາກຜູ້ຊຳລະຈິດໃຈ ຈຶ່ງເປັນເຫດເປັນປະລະປັດໄຈໃຫ້ໄດ້ບຸນອານິສົງຫຼາຍ ດ້ວຍຜົນຈາກຈິດໃຈເພິ່ນສະອາດບໍລິສຸດມາກເທົ່າໃດ ອານິສົງຂອງຜູ້ທຳບຸນທຳທານກັບຜູ້ເພິ່ນຊຳລະຈິດໃຈ ກະໄດ້ອານິສົງມາກເທົ່ານັ້ນ. ເຫດນັ້ນຈຶ່ງມີການບອກຂ່າວແຈ້ງບຸນ ເພື່ອທຸກທ່ານທຸກຄົນໄດ້ຮັບຊາບໃນງານທີ່ເປັນກຸສົນເປັນບຸນ. ເມື່ອຮັບຟັງຮັບຊາບແລ້ວ ຈະມີສັດທາໄປທຳບຸນ ໄປຮ່ວມບຸນອຸປະຖຳປະຖາກ ຫຼືບໍ່ມີສັດທານັ້ນ ກໍຂຶ້ນຢູ່ກັບການຕັດສິນໃຈ ເພາະໃນ ໃນທາງພຸດທະສາສະໜາ ຄຳວ່າສັດທານີ້ຕ້ອງເກີດຈາກໃຈ ບໍ່ມີການບັງຄັບ ໃຫ້ເກີດຈາກໃຈຈະໄດ້ອານິສົງຫຼາຍ ຄືຄິດເອງ ຢາກທຳບຸນເອງ. ບາງເທື່ອເມື່ອໃຈບໍ່ປອດໂປ່ງ ໃຈບໍ່ສັດທາ ຈະມາຊວນຫຼາຍຄົນປານໃດກໍບໍ່ຍິນດີ ບໍ່ພໍໃຈ ບໍ່ໄດ້ສົນໃຈ. ແຕ່ພໍໄດ້ເກີດສັດທາ ເຫັນແລ້ວຄິດເອງ ພິຈາລະນາເອງແລ້ວເກີດສັດທາ ອັນນັ້ນກໍຈະໄດ້ນຳມາຊຶ່ງການໄດ້ຕັດສິນໃຈເອງ ຈະໄດ້ຮັບຜົນໃນການປະຕິບັດ. ອັນນີ້ຈຶ່ງເປັນສ່ວນໜຶ່ງທີ່ພັດທະນາຈິດໃຈ. ທີນີ້ໃນມື້ນີ້ໄດ້ນຳຫົວຂໍ້ທຳມານຳສະເໜີບອກກ່າວຍາດໂຍມຍາດຕິທຳທັງຫຼາຍ ທີ່ໄດ້ປາລົບເບື້ອງຕົ້ນວ່າ ການທຳບຸນແກ່ຜູ້ປະພຶດດີປະຕິບັດຊອບ ຈະນຳໄປສູ່ການມີສົມບັດສາມປະການ. ຄຳວ່າສົມບັດກໍຄືວ່າຄວາມພຣັ້ງພ້ອມສົມບູນແຫ່ງສິ່ງອັນໃຫ້ສຳເລັດຜົນຕາມປາດຖະໜາ, ຜົນສຳເລັດທີ່ໃຫ້ສົມປາດຖະໜາ ທັງມະນຸດສົມບັດໜຶ່ງລະ, ສອງ ທັງເທວະສົມບັດ ສອງ ແລະ ສາມ ນິບພານສົມບັດ. ຫຼາຍໆຄົນກໍປາດຖະໜາ ຄືທັງມະນຸດສົມບັດ, ເທວະສົມບັດ ແລະກະນິບພານສົມບັດນີ້ ເປັນສົມບັດທີ່ຈະສູງຂຶ້ນໄປເລື້ອຍໆ. ຫຼາຍທ່ານຫຼາຍຄົນກະ ນະຕອນນີ້ເຮົາໄດ້ມາແລ້ວ ຄືມະນຸດສົມບັດ. ສ່ວນເທວະສົມບັດນີ້ ກະຂຶ້ນຢູ່ກັບຜົນຂອງການປະຕິບັດ. ບາງທ່ານບາງຄົນຢາກເປັນເທວະດາ ພໍຊິໄດ້ໄປສະເຫວີຍທິບພະສົມບັດ ກໍຕ້ອງສ້າງເຫດແຫ່ງການໄປໄດ້ຮັບຜົນແຫ່ງເທວະສົມບັດ. ໃນທາງພຸດທະສາສະໜາກະບອກວ່າ ຖ້າຜູ້ໃດໄດ້ປະຕິບັດສິນແປດສົມບູນ, ກຸສົນກຳມະບົດ 10 ປະການ, ຈະໄດ້ເທວະສົມບັດຕາມປາດຖະໜາຢ່າງແນ່ນອນ. ແຕ່ວ່າຜົນຂອງການປະຕິບັດນັ້ນ ຕາມພາສາຄົນຍັງມີກິເລດຕັນຫາຢູ່ ກໍອາດຈະມີການປ່ຽນແປງໄດ້ໃນວາລະຈິດສຸດທ້າຍ. ຄືບາງເທື່ອທຳບຸນກຸສົນປະຕິບັດສິນມາຕະຫຼອດ ແຕ່ພໍວາລະສຸດທ້າຍແຫ່ງຊີວິດ ກໍເກີດຖືກເວທະນາຄອບງຳ ເປັນຫ່ວງຊັບສົມບັດ, ຫ່ວງລູກຫ່ວງຫຼານ ຕະຫຼອດເຖິງກົວຕາຍ ນັ້ນຈະນຳໄປເຮັດໃຫ້ຈິດໃຈຫວັ່ນໄຫວໄຫຼໄປຕາມກະແສຂອງຄວາມຢ້ານຄວາມກົວ ຕະຫຼອດເຖິງຄວາມວິຕົກກັງວົນ, ຄວາມຍຶດຕິດ ຈະເປັນເຫດໃຫ້ໄດ້ຕົກຕ່ຳໄດ້. ເຫດນັ້ນເພິ່ນຈຶ່ງໃຫ້ມີການຝຶກອົບຮົມຈິດໃຈໃຫ້ຍິນດີພໍໃຈໃນສ່ວນທີ່ເປັນບຸນ, ລະລຶກເຖິງບຸນບ່ອຍໆ, ເມື່ອເຖິງຄາວຈຳເປັນໃນບັ້ນປາຍຊີວິດ ກໍຈຶ່ງຈະລະລຶກເຖິງບຸນໄດ້. ແຕ່ຫາກວ່າບໍ່ລະລຶກເຖິງບຸນບ່ອຍໆ ບາງທີກໍລະລຶກບໍ່ທັນ, ໃຈຂາດກ່ອນ, ຈິດໄປຍຶດໃນກຳທີ່ບໍ່ດີບ້າງ, ຈະໄປສະເຫວີຍກຳ. ແຕ່ວ່າສິ່ງທີ່ຈະເປັນເຫດໃຫ້ບໍ່ໄດ້ຮັບສົມບັດທັງສາມປະການ, ຫາກວ່າຜູ້ໃດໄປທຳບາບທຳກຳ, ເຊັ່ນ ໄປທຳອະນັນຕິລະຍະກຳ, ກຳບໍ່ມີລະຫວ່າງ, ເຊັ່ນ ຂ້າພໍ່, ຂ້າແມ່, ຂ້າພະອະລະຫັນ, ທຳລາຍພຸດທະເຈົ້າຈົນເຖິງພະໂລຫິດໃຫ້ຫໍ້, ແລ້ວກໍທຳລາຍສົງໃຫ້ແຕກຈາກກັນ. ທັງຫ້າປະການນີ້ຈະນຳໄປສູ່ຜົນແຫ່ງການຕົກນະລົກໂດຍບໍ່ມີລະຫວ່າງ. ເຖິງຈະເຮັດບຸນມາ, ແຕ່ວ່າບຸນນັ້ນຕ້ອງລໍການໄດ້ຮັບກຳທີ່ເປັນອະນັນຕະລິຍະກຳກ່ອນ. ຫຼັງຈາກເບິດກຳທີ່ເປັນອະນັນຕະລິຍະກຳແລ້ວ, ຈັ່ງຈະໄປສະເຫວີຍຜົນບຸນທີຫຼັງ. ອັນນັ້ນຕ້ອງລະວັງ ເຮັດຈັ່ງໃດຈະບໍ່ໄດ້ໃຫ້ໄປສະເຫວີຍຜົນກຳທີ່ເປັນກຳໜັກ, ເປັນກຳບໍ່ມີລະຫວ່າງ, ຮຽກວ່າອະນັນຕະລິຍະກຳ, ຄືປະພຶດຜິດຫ້າປະການຢ່າງທີ່ຍົກມາ, ຂ້າພໍ່, ຂ້າແມ່, ຂ້າພະອະລະຫັນ, ທຳພະໂລຫິດຂອງພະເຈົ້າໃຫ້ຫໍ້ ແລະກະທຳລາຍສົງໃຫ້ແຕກຈາກກັນ. ທັງຫ້າປະການນີ້ເປັນອະນັນຕະລິຍະກຳ. ທີນີ້ ຕົງທີ່ບອກວ່າມະນຸດສົມບັດ, ສົມບັດໃນມະນຸດ, ສົມບັດຊັ້ນຂັ້ນມະນຸດນີ້ ຄືການໄດ້ເກີດມາເປັນມະນຸດນີ້ ເພິ່ນກໍບອກວ່າເປັນຄວາມເປັນຜູ້ມີໂຊກດີ ເປັນຜູ້ມີໂຊກມີລາບ ໄດ້ສົມບັດອັນປະເສີດ ເພາະການເກີດເປັນມະນຸດນີ້ ເປັນຜູ້ມີຄວາມພຽນສູງ ມີສະຕິປັນຍາດີ ເປັນຜູ້ອາດຫານໃນການຈະປະກອບຄຸນງາມຄວາມດີ. ຖ້າວ່າໄດ້ເກີດແລ້ວ ເຮັດຈັ່ງໃດຈະໄດ້ໃຫ້ຄຸນຄ່າຂອງການໄດ້ເກີດເປັນມະນຸດໄດ້ມີປະໂຫຍດມາກກວ່າເດີມ? ເໝືອນວ່າເຮົາໄດ້ທຶນມາລ້ານໜຶ່ງ ເຮັດຈັ່ງໃດຈະໄດ້ກຳໄລຈາກທຶນລ້ານໜຶ່ງນັ້ນ ໃຫ້ໄດ້ເປັນລ້ານເຈັດ ລ້ານສອງ ລ້ານຫ້າ ຫຼື 2 ລ້ານ 3 ລ້ານ. ການທີ່ໄດ້ທຶນກໍຄືໄດ້ເກີດເປັນມະນຸດ ໄດ້ພົບພະພຸດທະສາສະໜາ ມີໂອກາດໄດ້ໃຫ້ທານ ຮັກສາສິນ ຈະເລີນສະມາທິພາວະນາ. ທີ່ກ່າວມານີ້ກໍຄືວ່າເປັນແນວທາງໃນການທີ່ປະຕິບັດ ບໍ່ໃຫ້ຕົກຕ່ຳໄປສູ່ພົບພູມທີ່ເປັນອະບາຍະພູມ ຫຼືວ່າເປັນນະລົກ ເປດ ອະສຸລະກາຍ ສັດເດຍລະສານ ພູມທີ່ເປັນຝ່າຍຕ່ຳ ກໍຄືຮັກສາໃຫ້ໄດ້ສົມບັດ ໃຫ້ໄດ້ ເຖິງຫາກວ່າຂີ້ຮ້າຍກໍຢ່າໃຫ້ທໍ້ທຶນ ຢ່າໃຫ້ຂາດທຶນ. ຖ້າຂາດທຶນມັນກໍຈະຕົກໄປສູ່ຝ່າຍຕ່ຳ ສັດນະລົກ ເປດ ອະສຸລະກາຍ ສັດເດຍລະສານ. ແຕ່ຫາກວ່າໄດ້ປະຕິບັດຄວາມດີເພີ່ມ ກໍຊິໄດ້ກຳໄລ ຈາກທີ່ຜົນບຸນສົ່ງມາເກີດເປັນມະນຸດແລ້ວ ກໍຍັງຈະນຳໄປສູ່ຜົນແຫ່ງໄດ້ເທວະສົມບັດ. ເປັນອັນວ່າໄດ້ທຶນຄືການເປັນມະນຸດແລ້ວ ຖ້າຢາກໄດ້ສົມບັດສູງໄປກວ່າຫັ້ນ ຄືຢາກໄດ້ເທວະສົມບັດນີ້ ກໍຕ້ອງປະຕິບັດສິນແປດປະການ ກຸສົນກຳມະບົດ 10 ປະການຢູ່ບ່ອຍໆ. ຫາກວ່າກາຍນີ້ແຕກໄປ ຈິດດວງນີ້ທີ່ສັ່ງສົມຄຸນງາມຄວາມດີທັງສິນແປດປະການ ກຸສົນກຳມະບົດ 10 ປະການ ຈຶ່ງຈະນຳພາໄປໄດ້ເທວະສົມບັດ ມີຫິລິໂອດຕັບປະ ມີຄວາມເກງກົວຕໍ່ບາບ ຮຽກວ່າເປັນເທວະທຳ ທຳຂອງເທວະດາ. ອັນນີ້ກໍເປັນສ່ວນໜຶ່ງທີ່ເປັນອົງປະກອບ ທີ່ຈະນຳພາໃຫ້ໄດ້ເທວະສົມບັດຕາມປາດຖະໜາ. ແຕ່ວ່າໃນການທີ່ເປັນໄດ້ມະນຸດສົມບັດ ເທວະສົມບັດນີ້ ຍັງບໍ່ທັນທ່ຽງແທ້ແນ່ນອນ ຄືການມາເກີດເປັນມະນຸດນີ້ ຍັງມີໂອກາດທີ່ຈະຕົກຕ່ຳໄດ້ຢູ່ ຍັງມີໂອກາດໄດ້ເກີດແກ່ເຈັບຕາຍຢູ່. ແມ້ແຕ່ໄປເກີດເປັນເທວະດາ ກໍຍັງມີການເກີດແກ່ເຈັບຕາຍ. ໝ່ອງນີ້ໝ່ອງທີ່ເຮົາທັງຫຼາຍຕ້ອງມາພິນິດພິຈາລະນາວ່າ ລະຫວ່າງການຈະໄດ້ສົມບັດອັນທີສາມ ຄືນິບພານສົມບັດ ໂດຍບໍ່ມີການເກີດແກ່ເຈັບຕາຍ ກັບໄດ້ມະນຸດສົມບັດ ເທວະສົມບັດ ແຕ່ວ່າມີການເກີດແກ່ເຈັບຕາຍຢູ່ນີ້ ເຮົາຈະເລືອກສິ່ງໃດ? ອົງສົມເດັດພະສຳມາສຳພຸດທະເຈົ້າ ເວລາເພິ່ນສະແດງທຳ ເພິ່ນຈະສະແດງທຳເລື່ອງອະນຸບຸບພິກະຖາແບບບ່ອຍທີ່ສຸດ ຄືເປັນການຍົກຖານຂອງຈິດໃຈຂອງຜູ້ຟັງໃຫ້ສູງຂຶ້ນຕາມລຳດັບ. ຄືອະນຸບຸບພິກະຖາກໍເພິ່ນພັດທະນາຜົນອານິສົງຂອງທານກ່ອນ ຜົນຈາກການທຳບຸນທຳທານ ແລ້ວກໍຍັງບໍ່ທັນພໍ ຕ້ອງພັດທະນາເຖິງຜົນຂອງສິນ ສິນຈະນຳພາໃຫ້ສູງກວ່າການປະຕິບັດທານ ທານຈະໃຫ້ເປັນຜູ້ພຽບພ້ອມສົມບູນໄປດ້ວຍໂພຄະຊັບສົມບັດ. ຫຼັງຈາກພັດທະນາຜົນຂອງທານແລ້ວ ກໍເວົ້າເຖິງອານິສົງຂອງສິນ ສິນທານນຳໃຫ້ໄປສູ່ພູມທີ່ສູງຂຶ້ນ ຄືໄດ້ໄປເກີດເປັນເທບເທວະດາ ຮຽກວ່າໄດ້ພັດທະນາຜົນຂອງທານຂອງສິນແລ້ວ ກໍຄືເທວະກະຖາ ຮຽກວ່າສັງສະກະກະຖາ ຄືພັດທະນາຄຸນງາມຄວາມດີຂອງສະຫວັນ ທີ່ຈະເປັນເຫດເປັນປັດໄຈໃຫ້ໄດ້ສະເຫວີຍທິບສົມບັດ ມີຄວາມສຸກຢູ່ໃນພົບພູມທີ່ດີທີ່ງາມ. ແລ້ວເພິ່ນຍັງ ພໍເພິ່ນພັດທະນາໄປເຖິງຄວາມດີຂອງສະຫວັນແລ້ວ ແຕ່ວ່າບາດນີ້ສຸດທ້າຍກໍໃຫ້ມອງວ່າ ກາມະທີນະວະກະຖາ ພັນລະນາໂທດຂອງກາມ ຄືການເກີດເປັນມະນຸດເປັນເທວະດານີ້ ຍັງໝົກໝຸ່ນໃນກາມຢູ່. ຕົວກາມນີ້ຈະນຳພາໄປສູ່ການວຽນວ່າຍຕາຍເກີດ. ບາງທີກະລືມສະເຫວີຍອາຫານອັນເປັນທິບ ກະນຳໄປຕົກນະລົກໄດ້. ບາງທີກະໝົກໝຸ່ນໃນກາມມາກເກີນໄປ ກະນຳໄປສູ່ການຕົກນະລົກໄດ້. ມັນກະເລີຍພັນລະນາໂທດຂອງກາມ. ສຸດທ້າຍເພິ່ນຈຶ່ງພັນລະນາເຖິງເນກຂຳມະກະຖາ ຮຽກວ່ານຳໄປສູ່ການອອກຈາກກາມ. ຖ້າປາດຖະໜາຢາກໄດ້ນິບພານສົມບັດ ຄືສົມບັດຄືພະນິບພານ, ເພິ່ນຈຶ່ງດຶງຈິດຂອງຜູ້ທີ່ຟັງໃຫ້ລົດລະສິ່ງທີ່ເປັນກາມະຄຸນທັງຫ້າ. ເພື່ອຫຍັງ? ເພື່ອຈະໄປສູ່ຄວາມຫຼຸດພົ້ນ ຄືເນກຂຳມະ ຄືພະນິບພານ. ຖ້າລະກາມບໍ່ໄດ້ ກໍໄປສູ່ຄວາມຫຼຸດພົ້ນບໍ່ໄດ້. ອັນນີ້ຈຶ່ງເປັນເຄື່ອງວັດ. ແຕ່ວ່າຄົນທັງຫຼາຍເວລາໄດ້ຟັງທຳມະເທດສະໜາເລື່ອງອະນຸປຸບພິກະຖາແລ້ວ ສ່ວນມາກຈະໄດ້ບັນລຸຜົນແຫ່ງທຳ ຄືຍົກຈິດສູງຂຶ້ນຕາມລຳດັບ ເໝືອນວ່າໄດ້ເກັບຂອງມີຄ່າ ເຊັ່ນວ່າ ໃນເບື້ອງຕົ້ນກໍເຫັນລຳປໍ ພໍໄດ້ລຳປໍໄປແລ້ວກໍເຫັນໄມ້ຍູງ ພໍໄດ້ໄມ້ຍູງແລ້ວກໍໄປເຫັນໄມ້ທີ່ມີຄ່າກວ່າຫັ້ນ ກໍຄືເຫັນວັດຖຸທີ່ເປັນເງິນເປັນທອງ ໄດ້ຂອງມີລາຄາ ຄ່າສູງຂຶ້ນເລື້ອຍໆ ເຮົາກໍຖິ້ມຂອງທີ່ບໍ່ມີຄ່າ ເອົາຂອງທີ່ມີຄ່າ ເພື່ອຈະໄດ້ມີປະໂຫຍດມາກກວ່າກັນ. ການທີ່ໄດ້ປະຕິບັດທານ ໃຫ້ທານແລ້ວ ນຳໄປສູ່ການປະຕິບັດສິນທີ່ສູງຂຶ້ນ ໄດ້ໄປຮັບອານິສົງຂອງການໄດ້ປະຕິບັດທານສິນໄປເປັນເທບເທວະດາ ແລ້ວເປັນເທບເທວະດາຍັງຕິດຢູ່ໃນກາມະຄຸນຢູ່ ເພິ່ນກະຍົກຖານະຈິດໃຫ້ເຫັນໂທດຂອງກາມ ເພື່ອໃຫ້ຄາຍຄວາມກຳໜັດຍິນດີໃນຮູບສຽງກິ່ນລົດ ແລ້ວກະຈຶ່ງສະຫຼັດອາລົມບໍ່ໃຫ້ຍິນດີໃນຮູບສຽງກິ່ນລົດ ນຳໄປສູ່ການສະຫງົບນິ່ງຄືພະນິບພານ. ທີ່ສຳຄັນຄືການທຳລາຍຕັນຫາໃຫ້ໄດ້ດ້ວຍ. ອັນນີ້ຈຶ່ງຮຽກວ່າການທີ່ໄດ້ສົມບັດທັງມະນຸດສົມບັດ, ເທວະສົມບັດ ແລະ ນິບພານສົມບັດນີ້ ຕ້ອງຍົກຖານະຈິດໃຫ້ສູງຕາມລຳດັບ. ໃນສະໄໝໜຶ່ງທີ່ມີອຸບາສົກທ່ານໜຶ່ງ ໄປເຫັນພະພິກສຸເພິ່ນຫົ່ມຈີວອນ, ຈີວອນກໍເປື້ອນນ້ຳໝອກທີ່ຕົກລົງປາຍຫຍ້າ ໃນຂະນະທີ່ເພິ່ນໄປຮັບບິນທະບາດແຕ່ເຊົ້າ. ກ່ອນຈະໄປຮັບບິນທະບາດໃນບ້ານ ກໍໄປຢືນຫົ່ມຈີວອນຢູ່ປ່າຫຍ້າທີ່ເປື້ອນດ້ວຍນ້ຳໝອກ. ທີນີ້ພໍໄປເຫັນແລ້ວກໍເລີຍຄິດວ່າ ໂອ້ ເພິ່ນຄົງຈະລຳບາກ ຈີວອນເພິ່ນປຽກ ເຮົາຊິທຳບຸນກັບເພິ່ນໂດຍການໄປດາຍຫຍ້າບໍລິເວນເພິ່ນຫົ່ມຜ້າຈີວອນ ເພື່ອບໍ່ໃຫ້ຈີວອນເພິ່ນເປື້ອນນ້ຳໝອກຢູ່ປາຍຫຍ້າ ໄປດາຍຫຍ້າອອກ. ພໍມື້ທີສອງມາສັງເກດເຫັນອີກ ປາກົດວ່າບາດນີ້ຈີວອນບໍ່ໄດ້ເປື້ອນນ້ຳຢູ່ປາຍຫຍ້າ ແຕ່ກັບເປື້ອນຝຸ່ນທີ່ເພິ່ນດາຍຫຍ້າອອກ ເຫຼືອແຕ່ຂີ້ດິນ. ອຸບາສົກທ່ານນີ້ກໍມາຄິດຕໍ່ຍອດນີ້ວ່າ ໂອ້ ເຮົາຄວນຈະເອົາບຸນ ເອົາຫີນ ເອົາອັນຫຍັງມາເກ່ຍລົງໝ່ອງນີ້ ເພື່ອບໍ່ໃຫ້ມັນມີຂີ້ດິນ ມາປູລົງ ເຖິງຫົ່ມຈີວອນກໍບໍ່ໃຫ້ເປື້ອນດິນ. ກໍປາກົດວ່າມື້ທີສາມມາສັງເກດການ ຈີວອນກໍບໍ່ເປື້ອນດິນ ແຕ່ວ່າມື້ນັ້ນຝົນຕົກລິນ. ພໍຝົນຕົກລິນ ຈີວອນເພິ່ນປຽກ. ອຸບາສົກທ່ານນີ້ກໍເລີຍຄິດວ່າ ເຮົາໜ້າຈະເຮັດສາລານ້ອຍໆ ພໍໃຫ້ເພິ່ນໄດ້ສົ້ນຮົ່ມ ຫົ່ມຈີວອນກ່ອນໄປຮັບບິນທະບາດ ກໍສ້າງສາລານ້ອຍໆໃຫ້ເພິ່ນບັງແດດບັງຝົນໄດ້. ພໍຢູ່ຕໍ່ມາກໍຄືຢາກໄດ້ບຸນ ກໍທຳການຖວາຍພັດຕາຫານສະຫຼອງສາລາ. ຫຼັງຈາກສະຫຼອງສາລາແລ້ວ ກໍຍັງຄິດຕໍ່ຍອດອີກວ່າ ເຮັດຈັ່ງໃດເຮົາຊິໄດ້ບຸນມາກກວ່ານີ້? ກໍເລີຍເຂົ້າໄປຖາມພະເຖລະ. ພະເຖລະເພິ່ນເຫັນອຸບາສົກມີຄວາມອຸດສາຫະວິລິຍະໃນການພັດທະນາຄຸນງາມຄວາມດີ ຫຼັງຈາກໃຫ້ທານແລ້ວ ເພິ່ນກໍບອກວ່າ ຫາກວ່າຢາກໄດ້ບຸນເພີ່ມ ກໍໃຫ້ປະຕິບັດສິນ ປະຕິບັດສິນຫຍັງ? ສິນຫ້າ ສະມາທານສິນຫ້າ ສິນຂອງມະນຸດ. ພໍໄດ້ສິນຫ້າແລ້ວກໍຍັງບໍ່ທັນຄັກໃຈ ໄປຖາມພະເຖລະອີກວ່າ ຊິສູງກວ່າສິນຫ້າມີບໍ່? ພະເຖລະກໍແນະນຳວ່າໃຫ້ຮັກສາສິນແປດ. ພໍຮັກສາສິນແປດແລ້ວກໍຍັງບໍ່ຄັກໃຈ ຢາກໄດ້ບຸນມາກຂຶ້ນກວ່ານັ້ນ ກໍໄປຖາມພະເຖລະວ່າ ມີຫຍັງທີ່ພິເສດກວ່າສິນແປດບໍ່? ເພິ່ນກໍໃຫ້ປະຕິບັດສິນ 10 ເປັນສາມະເນນ. ພໍປະຕິບັດສິນ 10 ແລ້ວຍັງບໍ່ເປັນທີ່ພໍໃຈ ກໍຢາກໄດ້ບຸນສູງໄປກວ່ານັ້ນ. ພະເຖລະເພິ່ນກໍເລີຍແນະນຳວ່າ ຖ້າຈະໄດ້ບຸນມາກກວ່ານັ້ນກໍຄືບວດ ບວດເພື່ອປະຕິບັດທຳ. ອຸບາສົກທ່ານນັ້ນກໍເລີຍໄດ້ອອກບວດ. ຟັງແລ້ວກໍຢູ່ໃນພາວະຂອງການເນກຂຳມະ ອອກໄປຫ່າງຈາກກາມະຄຸນ. ໃນສະໄໝທີ່ປະຕິບັດສິນຫ້າສິນແປດ ກໍຍັງມີສ່ວນທາງໂລກ, ແຕ່ພໍໄດ້ບວດແລ້ວກໍໄດ້ປະຕິບັດສິນ 227 ໄດ້ຈະເລີນສະມາທິພາວະນາ ຈົນໄດ້ບັນລຸທຳເປັນພະອະລະຫັນ ໄດ້ນິບພານສົມບັດ. ຕອນແລກສິນຫ້ານີ້ໄດ້ມະນຸດສົມບັດ, ປະຕິບັດສິນແປດໄດ້ເທວະສົມບັດ, ຕອນມາບວດໄດ້ບັນລຸທຳ ໄດ້ນິບພານສົມບັດ. ອັນນີ້ຄືຕົວຢ່າງທີ່ອຸບາສົກທີ່ເພິ່ນໄດ້ອຸດສາຫະວິລິຍະ ໄດ້ທຳຄຸນງາມຄວາມດີສູງຂຶ້ນຕາມລຳດັບ ໂດຍການໄດ້ປາດຖະໜາໃນສິ່ງທີ່ໃຫ້ໄດ້ບຸນມາກໆ. ອັນນີ້ກໍຄືຕົວຢ່າງທີ່ຍົກໃຫ້ເຫັນໄດ້ຟັງວ່າ ການຈະພັດທະນາໃຫ້ໄດ້ສົມບັດທີ່ດີຍິ່ງໆຂຶ້ນໄປນັ້ນ ຕ້ອງຍອມເສຍສະຫຼະສິ່ງທີ່ເປັນສົມບັດເລັກໆນ້ອຍໆ ໃຫ້ໄດ້ສົມບັດທີ່ສູງສຸດ. ເໝືອນໃນສະໄໝທີ່ອົງສົມເດັດພະສຳມາສຳພຸດທະເຈົ້າໄປໂປດພະປະຍຸລະຍາດ ຢູ່ທີ່ກຸງກະບິນນະພັດ ເມືອງກະບິນນະພັດ ນັ້ນກໍເປັນພະປະຍຸລະຍາດ ກໍມີທັງພະອານົນ ພະອະນຸລຸດທະ ພະນັນທະ ມະຫານາມະ ອຸບາລີ ເທວະທັດ ໄດ້ອອກບວດໃນພຸດທະສາສະໜາ. ແຕ່ວ່ານາງພິມພາທີ່ເປັນອະດີດມະເຫສີນີ້ກໍມີພະໂອລົດຊື່ລາຫຸນ ພໍເຫັນພຸດທະອົງສະເດັດມາຍັງພະນະຄອນ ກໍເລີຍແນະນຳພະລາຫຸນໃຫ້ວ່າ ນັ້ນຄືເປັນສົມເດັດພໍ່ ເປັນຜູ້ໃຫ້ກຳເນີດ. ແຕ່ທີ່ນີ້ ໃນເມື່ອພໍ່ເພິ່ນອອກບວດແລ້ວ ໃນສະໄໝທີ່ພໍ່ຢູ່ຄອງລາດຢູ່ໃນເມືອງນັ້ນ ມີຂຸມຊັບເກີດຂຶ້ນສີ່ມຸມເມືອງ. ແຕ່ວ່າຫຼັງຈາກພະອົງອອກບວດ ຂຸມຊັບນັ້ນກໍອັນຕະລະທານຫາຍໄປ. ກໍເລີຍແນະນຳໃຫ້ພະລາຫຸນໄປຂໍຊັບສົມບັດຈາກພະພຸດທະເຈົ້າສົມເດັດພໍ່. ຕາມທຳມະດາ ຖ້າເປັນສົມບັດຂອງພໍ່ກໍຈະເປັນຕົກທອດເປັນມໍລະດົກໃຫ້ລູກ. ລາຫຸນມີສິດທີ່ຈະໄດ້ສົມບັດອັນນັ້ນ. ພໍນາງພິມພາສົ່ງພະລາຫຸນໄປກາບພຸດທະເຈົ້າ ແລ້ວກໍໃຫ້ຂໍລາຊະສົມບັດ ໃຫ້ຂໍຊັບສົມບັດ. ພະລາຫຸນກໍໄປພັນລະນາຄຸນພຸດທະເຈົ້າວ່າ ຮົ່ມເງົາຂອງພຸດທະອົງນີ້ລົມເຢັນ ອົບອຸ່ນໃຈ ມີຄວາມສຸກ ເປັນທີ່ປະທັບໃຈ ເຂົ້າໃກ້ແລ້ວບໍ່ຢາກກັບວັງ. ພໍສົນທະນາກັນແລ້ວກໍໄດ້ກ່າວເອີ່ຍຄຳຂໍວ່າ ຕອນສະເດັດພໍ່ຍັງຢູ່ໃນເມືອງ ມີຂຸມຊັບເກີດຂຶ້ນສີ່ມຸມເມືອງ. ໃນຖານະຂອງຂ້າພະອົງເປັນລູກ ເປັນພະລາຫຸນ ຈະຂໍຊັບສົມບັດນັ້ນໄດ້ບໍ່? ຖ້າໃຫ້ໄດ້ກໍຊິຂໍ. ອົງສົມເດັດພະສຳມາສຳພຸດທະເຈົ້າກໍພິຈາລະນາວ່າ ເອ ຊັບສົມບັດທີ່ເປັນໂລກິຍະ ຫາກວ່າໄດ້ໄປແລ້ວ ຊັບນັ້ນຫາກວ່າເຮົາຕາຍ ເຮົາກໍຈະຈາກຊັບນັ້ນໄປ ຫຼືວ່າຊັບນັ້ນອາດຈະອັນຕະລະທານຈາກເຮົາໄປ ທັງໆທີ່ເຮົາຍັງບໍ່ທັນໄດ້ຕາຍ ກໍຄືວ່າຊັບນັ້ນບໍ່ຖາວອນ ບໍ່ທ່ຽງແທ້ ບໍ່ແນ່ນອນ ກໍໃຊ້ໄດ້ໃນໂລກນີ້ ນຳໄປໃຊ້ໃນໂລກໜ້າບໍ່ໄດ້ ຖ້າບໍ່ແປງຊັບເປັນບຸນ. ພຸດທະອົງກໍເລີຍມາພິຈາລະນາວ່າ ການໃຫ້ຊັບທີ່ເປັນໂລກິຍະ ມັນບໍ່ທ່ຽງແທ້ແນ່ນອນ, ມັນບໍ່ຖາວອນ. ເຮົາຈະໃຫ້ຊັບທີ່ເປັນໂລກຸດຕະລະ ກໍຄືວ່າໃຫ້ພະລາຫຸນບວດ, ພໍບວດແລ້ວກໍຊິສອນກຳມະຖານໃຫ້ປະຕິບັດທຳ ຈົນສາມາດທຳລາຍອາສະວະຕັນຫາໄດ້ບັນລຸເປັນພະອະລະຫັນນັ້ນລະ. ຈຶ່ງຮຽກວ່າໃຫ້ຊັບທີ່ເປັນໂລກຸດຕະລະ, ເປັນຊັບພາຍໃນທີ່ໂຈນແຍ່ງຊິງໄປບໍ່ໄດ້, ພະລາຊາຍຶດຄອງໄປບໍ່ໄດ້, ເປັນສົມບັດຂອງໃຜຂອງມັນ. ເຖິງຈະມີຢູ່ບາງຄົນກໍຫາບໍ່ເຈີວ່າຊັບເພິ່ນຢູ່ໃສ. ຊັບພາຍໃນຍິ່ງໃຊ້ຍິ່ງມາກ, ຍິ່ງເພີ່ມພູນມາກຂຶ້ນເລື້ອຍໆ. ສຸດທ້າຍພະອົງກໍເລີຍຕັດສິນໃຫ້ພະສາລີບຸດເປັນພະອຸປັດຊາ ບວດໃຫ້ພະລາຫຸນ. ພໍພະລາຫຸນບວດແລ້ວ ພະເຈົ້າສຸດໂທທະນະກໍມາເຝົ້າພຸດທະເຈົ້າ, ເຫັນຫຼານບວດກໍເສຍໃຈ, ໄປຂໍພອນຈາກອົງສົມເດັດພະສຳມາສຳພຸດທະເຈົ້າວ່າ ຂໍໄດ້ບໍ່, ຕັ້ງແຕ່ນີ້ຕໍ່ໄປ ກ່ອນຈະເອົາລູກ ຫຼື ເອົາຫຼານຜູ້ໃດບວດ ໃຫ້ຂໍອະນຸຍາດຈາກພໍ່ແມ່ປູ່ຕາຍາຍາຍເພິ່ນກ່ອນ, ບໍ່ໃຫ້ບວດໂດຍພະລາການ. ເພາະວ່າຕອນພະພຸດທະອົງອອກບວດນັ້ນ ພະເຈົ້າສຸດໂທທະນະກໍສິ້ນຫວັງ, ບໍ່ມີຜູ້ຄອງລາດ, ບໍ່ມີຜູ້ສືບທອດລາຊະຕະກຸນ. ກໍຍັງມີຄວາມຫວັງວ່າອານົນຈະໄດ້ເປັນຜູ້ສືບລາຊະຕະກຸນແທນ. ສຸດທ້າຍພະອານົນກໍອອກບວດ ວ່າຊິໃຫ້ອະນຸລຸດທະໄດ້ຄອງລາດ, ອະນຸລຸດທະກໍອອກບວດ. ກິມພີລະ ເຫຼືອແຕ່ມະຫານາມະ ວ່າຊິໃຫ້ພະລາຫຸນເປັນຜູ້ສືບທອດລາຊະຕະກຸນແທນ, ເປັນຫຼານກຳລັງລ້ຽງດູ, ກຳລັງສອນໃຫ້ຮູ້ຈັກເລື່ອງກົດລະບຽບ ກົດມົນທຽນບານ. ສຸດທ້າຍກໍ ພະເຈົ້າກໍໃຫ້ພະລາຫຸນບວດ. ພະເຈົ້າສຸດໂທທະນະກໍເລີຍເບິດທີ່ເພິ່ງ, ສິ້ນຄວາມຫວັງວ່າຈະໄດ້ຫຼານໄດ້ຄອງລາດແທນ, ເພາະວ່າຕົວເອງກໍເຖົ້າແກ່ຊະລາໄປຕາມລຳດັບ. ລາຫຸນກໍມາອອກບວດ ກໍເລີຍເສຍໃຈ. ກໍຈຶ່ງໄດ້ຂໍພອນພຸດທະອົງວ່າ ຕັ້ງແຕ່ນີ້ຕໍ່ໄປ ກ່ອນຈະເອົາຜູ້ໃດບວດ ໃຫ້ຂໍອະນຸຍາດຈາກພໍ່ແມ່ກ່ອນ. ເພິ່ນ ພະຄູສວດເພິ່ນຈະມີຄຳຖາມນາກກ່ອນຊິບວດວ່າ ອະນຸຍາສິ ມາຕາປິຕູຫິ ພໍ່ແມ່ເຈົ້າອະນຸຍາດແລ້ວຍັງ? ຖ້ານາກຮັບວ່າ ອາມະພັນເຕ ຄັບອະນຸຍາດແລ້ວ ຈັ່ງໄດ້ບວດ. ເກີດຈາກໃສ? ເກີດຈາກພະລາຫຸນບວດ ໂດຍທີ່ພຸດທະເຈົ້າບໍ່ໄດ້ບອກພະເຈົ້າສຸດໂທທະນະ, ຈັບບວດໂລດ. ພະເຈົ້າສຸດໂທທະນະກໍເລີຍເສຍໃຈ, ທັງໆທີ່ວາງແຜນໄວ້ຈະໃຫ້ອະລາຫຸນຄອງເມືອງ, ແຕ່ປາກົດວ່າພຸດທະອົງໃຫ້ບວດແລ້ວກໍເອົາຄືນບໍ່ໄດ້, ບວດແລ້ວບວດເລີຍ. ກໍຈຶ່ງຂໍພອນໄວ້ວ່າ ໂອກາດຕໍ່ໄປ ວ່າຈະໃຫ້ຜູ້ໃດບວດ ຕ້ອງຂໍອະນຸຍາດພໍ່ແມ່ກ່ອນ, ເມື່ອພໍ່ແມ່ອະນຸຍາດຈັ່ງໃຫ້ບວດ, ຖ້າພໍ່ແມ່ບໍ່ອະນຸຍາດກໍບວດໃຫ້ບໍ່ໄດ້. ອັນນີ້ຈຶ່ງເປັນປະເພນີມາຕັ້ງແຕ່ບັດນັ້ນເປັນຕົ້ນມາ. ເຖິງຢ່າງໃດກໍຕາມ, ພຸດທະອົງກໍຍັງເຫັນຄວາມສຳຄັນຂອງໂລກຸດຕະລະສົມບັດ ສຳຄັນກວ່າໂລກິຍະສົມບັດ. ຕາມທີ່ໄດ້ບອກເບື້ອງຕົ້ນວ່າ ໂລກິຍະສົມບັດນີ້ ເຮົາໃຊ້ສະເພາະໃນໂລກນີ້, ຖ້າວ່າເຮົາຕາຍຈາກໂລກນີ້ໄປ ສົມບັດກໍຈາກເຮົາໄປ ຫຼືເຮົາກໍຈາກສົມບັດນັ້ນໄປ. ແຕ່ໂລກຸດຕະລະສົມບັດນີ້ ໄປຕິດຕາມໄປທຸກພົບທຸກຊາດ, ເຊັ່ນວ່າໄດ້ບັນລຸທຳເປັນພະໂສດາບັນ ທຳລາຍຕັນຫາໄດ້ 25 ເປີເຊັນ, ສິ່ງທີ່ຖືກທຳລາຍໄປຄືຕັນຫາ 25 ເປີເຊັນ ກໍຄືເບິດແລ້ວເບິດເລີຍ, ຈະບໍ່ກັບມາເປັນບັນຫາຫົວໃຈອີກ, ຕາຍແລ້ວຕາຍເລີຍ. ອັນນີ້ຈຶ່ງເປັນສິ່ງທີ່ຮຽກວ່າເປັນສົມບັດທີ່ໄດ້ແລ້ວໄດ້ເລີຍ, ບໍ່ມີການຟື້ນກັບ. ກິເລດທີ່ຕາຍແລ້ວບໍ່ຟື້ນຂຶ້ນມາອີກ, ບໍ່ຄືເອົາຫີນທັບຫຍ້າ, ພໍແຕ່ເຫຍົາໆ ແລ້ວກໍເກີດຂຶ້ນໃໝ່ງາມກວ່າເກົ່າ. ແຕ່ຖ້າໄດ້ທຳລາຍຕັນຫາດ້ວຍປັນຍາຍານແລ້ວ ຕາຍແລ້ວຕາຍເລີຍ. ເຮົາທັງຫຼາຍທີ່ຟັງແລ້ວ ກໍລອງພິນິດພິຈາລະນາເບິ່ງວ່າ ນະຕອນນີ້ເຮົາມີສົມບັດອັນໃດທີ່ຄວນມີຄຸນຄ່າແກ່ການນຳໄປສູ່ການຕໍ່ຍອດໃຫ້ໄດ້ກຳໄລ. ເປັນມະນຸດສົມບັດ ໄດ້ມາແລ້ວ ເຮັດຈັ່ງໃດຊິໄດ້ກຳໄລ ໃຫ້ໄດ້ສະຫວັນສົມບັດ ໄດ້ນິບພານສົມບັດ ກະລອງພິນິດພິຈາລະນາເບິ່ງ. ຖ້າສົມມຸດວ່າເຮົາໄດ້ປະຕິບັດສິນແປດຕະຫຼອດ ໄດ້ສະຫວັນສົມບັດແລ້ວເດ້ ເຮັດຈັ່ງໃດຊິໄດ້ສູງໄປກວ່າຫັ້ນ ຄືໄດ້ນິບພານສົມບັດ ກໍຄືເອົາສິ່ງທີ່ໄດ້ມານັ້ນໃຫ້ໄດ້ເກີດກຳໄລ ກໍຄືການນຳມາສູ່ການປະຕິບັດ ເອົາກາຍທີ່ເປັນມະນຸດ ເອົາສະຕິປັນຍາ ເອົາຈິດໃຈທີ່ໃນຂະນະທີ່ເກີດເປັນມະນຸດ ເອົາມາປະກອບຄວາມພຽນ ຢ່າງທີ່ຄູບາອາຈານມີງານປະຕິບັດທຳ ເດີນຈົງກົມ ນັ່ງສະມາທິ ເອົາກາຍກັບໃຈນີ້ລະ ມາເປັນອຸປະກອນໃນການສອນ ໃນການຄົ້ນຄວ້າຫາຊັບພາຍໃນ ຄືໂລກຸດຕະລະທຳ. ຫຼາຍໆຄົນກໍມີຄວາມຄິດວ່າມັນແນມບໍ່ເຫັນ ຈັກຊິໄດ້ຕອນໃດ. ຕາມຄວາມເປັນຈິງແລ້ວ ທຸກຄັ້ງທີ່ເຮົາປະຕິບັດ ມັນໄດ້ຕັ້ງແຕ່ເລີ່ມປະຕິບັດ ໃນຂະນະທີ່ຕັ້ງໃຈກຳນົດໃຫ້ເຜີໜ້ອຍທີ່ສຸດໃນການເດີນຈົງກົມ ຂົວຍ່າງຊ້າຍຍ່າງ ໃນການນັ່ງສະມາທິ ນັ້ນໄດ້ແລ້ວ ຄືໄດ້ສະຕິດີ ໄດ້ສະມາທິດີອີກ ສຸດທ້າຍປັນຍາມັນຈະດີຕາມ. ຄືຖ້າສະຕິດີ ສະມາທິດີ ເຮົາສັ່ງສົມໃຫ້ສະຕິສະມາທິດີແລ້ວ ຕົວປັນຍາມັນຈະເກີດດີຕາມ ຫຼັງຈາກສະມາທິສະຕິດີ. ສະນັ້ນໃຫ້ເຮົາສັ່ງສົມສະຕິກັບສະມາທິໄວ້ກ່ອນ ສ່ວນປັນຍາມັນຈະເກີດຕາມ. ຕອນປັນຍາເກີດ ເກີດຈາກການນຳໄປສູ່ການພາວະນາ ຫຼື ທົບທວນບ່ອຍໆ ອັນນີ້ກໍເກີດໃຫ້ເກີດຄວາມເຂົ້າໃຈໃນເລື່ອງສັດຈະທຳ. ແຕ່ຕົວປັນຍາຕົວໜຶ່ງທີ່ເກີດແລ້ວສາມາດທຳລາຍຕັນຫາໄດ້ ເພິ່ນເອີ້ນວ່າປັນຍາຍານ ຈະເກີດຕໍ່ເມື່ອອິນຊີແກ່ກ້າ ຄືສັດທາ ວິລິຍະ ສະຕິ ສະມາທິ ປັນຍາ ທັງຫ້າປະການສົມບູນ ຈັ່ງຈະເກີດປັນຍາຍານ. ການເກີດປັນຍາຍານຈະເຫັນພະໄຕລັກ ຄືອະນິດຈັງ ທຸກຂັງ ອະນັດຕາ ໂດຍປັນຍານວ່າ ທຸກສິ່ງທຸກຢ່າງບໍ່ທ່ຽງ ເປັນທຸກ ເປັນອະນັດຕາ ບັງຄັບບັນຊາບໍ່ໄດ້ ດ້ວຍປັນຍາຍານ ແລ້ວກໍສາມາດທຳລາຍຕັນຫາໄດ້. ຖ້າທຳລາຍຕັນຫາໄດ້ 25% ຈະໄດ້ບັນລຸທຳເປັນພະໂສດາບັນ ຈະເກີດອີກບໍ່ເກີນເຈັດຊາດ. ຖ້າທຳລາຍຕັນຫາໄດ້ອີກ 25% ເປັນ 50% ຈະເກີດອີກພຽງຊາດດຽວ ໄດ້ນິບພານສົມບັດໄປແລ້ວ 50% ເຫຼືອອີກ 50% ຖ້າມີປັນຍາຍານທຳລາຍຕັນຫາໄດ້ອີກ 25% ເປັນ 75% ທຳລາຍຄວາມໂກດບໍ່ມີເຫຼືອ ທຳລາຍກາມະລາຄະເບິດໄປ ຈະໄປເກີດຢູ່ຊັ້ນພົມຊັ້ນສຸດທ້າຍ ກໍເຂົ້າສູ່ພະນິບພານ. ຖ້າທຳລາຍຕັນຫາໄດ້ອີກ 25% ເປັນ 100% ໄດ້ບັນລຸທຳເປັນພະອະລະຫັນ ການເກີດຊາດນັ້ນເປັນຊາດສຸດທ້າຍ ໄດ້ນິບພານສົມບັດ 100%. ອັນນີ້ຄືຜົນຈາກການທຳອິນຊີໃຫ້ແກ່ກ້າ ທຳປັນຍາໃຫ້ແຫຼມຄົມ ຈົນສາມາດຕັດກະແສຂອງຕັນຫາໄດ້. ການທີ່ຈະສາມາດຕັດກະແສຕັນຫາໄດ້ ກໍຕ້ອງສັ່ງສົມສະຕິສະມາທິ ຈຶ່ງຈະທຳໃຫ້ປັນຍາຄົມແຫຼມໃນການນຳໄປສູ່ການຕັດກະແສຂອງກິເລດ. ແຕ່ ນະຕອນນີ້ເຮົາກໍມີການຕັດໂດຍການຂົ່ມ ໃນຂະນະທີ່ຕາເຫັນຮູບກໍຮູ້ໜໍ ບໍ່ປ່ອຍໃຈໃຫ້ຍິນດີພໍໃຈບໍ່ພໍໃຈ, ຫູໄດ້ຍິນສຽງກໍໄດ້ຍິນໜໍ, ຈະມູກໄດ້ກິ່ນກໍກິ່ນໜໍ, ລິ້ນໄດ້ລົດກໍລົດໜໍ, ກາຍຖືກຕ້ອງສຳຜັດເຢັນຮ້ອນແຂງກໍຮູ້ໜໍ. ເປັນການມີສະຕິໃນຂະນະທີ່ສຳຜັດທາງຕາ ຫູ ຈະມູກ ລິ້ນ ກາຍ ໃຈ ເພື່ອເປັນການປິດກັ້ນບາບ ບໍ່ໃຫ້ເກີດຄວາມພໍໃຈບໍ່ພໍໃຈ. ອັນນີ້ກໍຈະນຳພາໄປເປັນເຫດເປັນປະປັດໄຈໄດ້ເປັນຜູ້ມີປັນຍາ ຍານແກ່ກ້າ ແລ້ວກໍສາມາດດັບຕັນຫາໄດ້. ສຳລັບລາຍການທຳມະສຶກສາບູລະນາການທາງອາກາດ ມື້ນີ້ກໍຜົມອາດຕະມາພາບມານັ່ງໄລຟ໌ສົດຢູ່ໜ້າເຟສວາລະສານຂ່າວດີຢູ່ຜູ້ດຽວ. ຕອນນີ້ກໍມີຜູ້ເຂົ້າມາຢ້ຽມມາຊົມ ທັງຄຸນກອນ ທັງຄຸນແມ່ຊີມະນັດນັນ ລອດທິບ ຄຸນກອນສວຍ ຄຸນດີໂດ ສອນເພັດ ດຳບັນ ຄຸນວິຊານ ມາຕິດຕາມ ແລ້ວກະຄຸນ ພະນາພັນ ພະນາພອນ ມາຕິດຕາມ ມາຢ້ຽມຊົມ ແລ້ວກະຄຸນ ສະຖິດທິບບໍ ສະຖິດທິບ ບຸນເລີດ ອາດຈະແນມບໍ່ເຫັນ ຄຸນເອກ ພູໄທ ມາທັກທາຍ. ຄຸນພົດຈະນີກໍມາຕິດຕາມຮັບຟັງຮັບຊົມທາງເຟສວາລະສານຂ່າວດີ. ຂໍອະນຸໂມທະນາບຸນທຸກທ່ານທຸກຄົນທີ່ຮັບຊົມຮັບຟັງ, ກົດໄລກົດແຊໃຫ້ ເພື່ອເປັນການເຜີຍແຜ່ທຳມະ. ມື້ນີ້ໄດ້ກ່າວເຖິງເລື່ອງສົມບັດສາມປະການ, ທັງມະນຸດສົມບັດ, ສົມບັດໃນມະນຸດ, ທັງເທວະສົມບັດ, ສົມບັດໃນສະຫວັນ, ທັງສະຫວັນສົມບັດ ແລ້ວກະທິບພະສົມບັດ ຄືຖ້າໄປເປັນເທວະດາໄດ້ຂອງທິບແຫຼະ ທັງອາຫານເປັນທິບ ວິມານອັນເປັນທິບ ທຸກຢ່າງອັນເປັນທິບ. ສ່ວນນິບພານສົມບັດນີ້ ຄືຫຼຸດພົ້ນຈາກກາມະຄຸນທັງຫຼາຍທັງປວງ. ເຮົາທັງຫຼາຍກໍຂໍໃຫ້ໄດ້ຕັ້ງຈິດຕັ້ງໃຈ. ກໍມີມາເພີ່ມເຕີມ ຄຸນສຸເມທີ ສັງກະລີວັດ ກໍມາທັກທາຍທາງລາຍການ ຄືທາງວິທະຍຸ ອໍ ທາງວິທະຍຸນີ້ເພິ່ນຍັງສ້ອມມິກເຊີຢູ່. ຕອນນີ້ທາງພະຄູກະເສມ ຜອ ສະຖານີ ເພິ່ນກະເລັ່ງຕັ້ງແຕ່ເມື່ອວານ ບໍ່ໄດ້ນອນເບິດຄືນວ່າຊັ້ນ. ມື້ນີ້ເຮັດອີກເບິດມື້ບໍ່ແລ້ວ. ຄາດວ່າມື້ອື່ນເຊົ້າຄົງຈະໄດ້ເປີດສຽງອ່ອມໆທາງສະຖານີ. ກໍເລີຍໄດ້ບອກຂ່າວບຸນ ບອກຂ່າວງານສະຖານີທາງເຟສວາລະສານຂ່າວດີ ວ່າຕອນນີ້ຜູ້ອຳນວຍການສະຖານີກຳລັງເລັ່ງແກ້ໄຂບັນຫາຢູ່ ເພາະວ່າໄດ້ປ່ຽນເຄື່ອງສົ່ງໃໝ່ແລ້ວ ກໍສັ່ງມິກເຊີມາໃໝ່ ກຳລັງຕິດຕັ້ງກັບອາຈານສະລາຍຸດ ເພິ່ນກະພະຍາຍາມເຮັດໃຫ້ແລ້ວ ແຕ່ວ່າມັນກະຍັງບໍ່ສົມບູນ ຊິອອກອາກາດກະຍັງບໍ່ທັນພ້ອມ ກະລໍຄວາມພ້ອມ ໜ້າຈະເປັນມື້ອື່ນເຊົ້າມື້ແລງ ເພິ່ນກະຊິເທສສຽງທຸກຢ່າງໃຫ້ສົມບູນແລ້ວ. ຖ້າມື້ອື່ນເຊົ້າ ຖ້າໄດ້ຍິນສຽງທຳມະຍາມເຊົ້າທາງສະຖານີ ກະສະແດງວ່າສະຖານີເປີດໄດ້. ມື້ນີ້ເຂົ້າໄປທາງລາຍສະຖານີ ປາກົດວ່າຈໍມືດຕຶບ ຄວາມພ້ອມບໍ່ທັນໄດ້ມີ ເອົາເປັນມື້ຕໍ່ໄປກໍແລ້ວກັນ. ສຳລັບລາຍການທຳມະສຶກສາບູລະນາການທາງອາກາດ ມື້ນີ້ອາດຕະມາພາບພະຄູສີສຸດອະລັງການ ມາທຳໜ້າທີ່ໃນການດຳເນີນລາຍການ ຢູ່ໜ້າເຟສຂອງຕົວເອງ. ເວລາເຫຼືອບໍ່ຫຼາຍ ແທ້ຈິງກໍຢາກໃຫ້ຍາດໂຍມທັກທາຍລາຍການ ແຕ່ວ່າມີໂທລະສັບເຄື່ອງດຽວ ບໍ່ສາມາດຈະໃຫ້ໂທເຂົ້າຫາໄດ້ ເພາະວ່າຈະລົບກວນກັນ. ນະ ຕອນນີ້ສຽງອາດຈະມີສຽງໄອຕາມ ເພາະວ່າໄອເຮື້ອລັງ. ບໍ່ຮູ້ວ່າຈະກິນຢາຫຍັງມັນຈັ່ງຊິຫາຍ. ແມ່ຍາພັນໃຫ້ແອກໜ້ອຍ ຝົນໃສ່ຂີ້ຫີນມາກໍຍັງບໍ່ທັນຫາຍ. ລູບຄໍແລ້ວກໍລູບອີກ ມັນແຂງຢາ ມັນດື້ຢາ ວ່າແມ່ນປອບ. ຈັ່ງໃດກໍຕາມ ກໍຍັງອຸດສາຫະວິລິຍະມານຳສະເໜີທຳມະຕາມໂອກາດຕາມເວລາຄືເກົ່າ. ເປັນອັນວ່າຊ່ວງທ້າຍລາຍການໄດ້ກ່າວເຖິງສົມບັດທັງສາມປະການແລ້ວ, ເນື້ອຫາສາລະກໍຄົງຈະເໝາະຄວນແກ່ການແລະເວລາ. ສຸດທ້າຍນີ້ ຂໍອະນຸໂມທະນາຂອບຄຸນຍາດໂຍມແຟນລາຍການທຸກທ່ານທຸກຄົນທີ່ຕິດຕາມຮັບຟັງລາຍການ. ຂໍອານິສົງແຫ່ງບຸນນຳພາຊີວິດຈິດໃຈໄດ້ມີສະຕິສະມາທິປັນຍາ ຈະເລີນໃນທານສິນພາວະນາ ມີປັນຍາດັບທຸກໄດ້ ແກ້ບັນຫາໄດ້ ຈົນເຖິງຝັ່ງຄືອະມະຕະມະຫານິບພານ ດ້ວຍກັນຈົ່ງທຸກທ່ານທຸກຄົນເທີ້ນ. ຂໍຈະເລີນພອນ.